ງາມຂະໜາດກະລອກສີເທົາ. ບໍ່ຮູ້ມັນຈະເຂົ້າມາໃກ້ບໍ່ ຢາກຈັບພາບໃກ້ໆໃຫ້ພີ່ນ້ອງເບິ່ງ. ເຈົ້າຄືໄປກິນຢູ່ໄກແທ້ ມາເອົາເລີຍ. ມັນກໍຖ່າຍພາບງາມໆໃຫ້ພີ່ນ້ອງເບິ່ງເດ້. ເອົ້າ ໄດ້ມາຫຼິ້ນກັບພວກເຂົາແລ້ວກໍມີຄວາມສຸກພີ່ນ້ອງ ເປັນຄວາມສຸກທາງໃຈເຮົາເນາະ. ຕົວນັ້ນງາມຂະໜາດ ເສຍດາຍມັນບໍ່ເຂົ້າມາໃກ້ ຂີ້ຢ້ານໄລ່ກັດໝູ່ຊີ້. ໂຕນີ້ປຽກຮອດຍອດ. ມື້ເຊົ້ານີ້ຝົນຕົກພີ່ນ້ອງ ບໍ່ຮູ້ມັນໄປລຸຍຝົນມາແຕ່ໃສ ປຽກເບິດ. ໂອ້ ຢ້ານກັນ. ເອົ້າ ໄດ້ຊື້ອາຫານມາແບ່ງປັນໃຫ້ພວກເຂົາກິນ ກໍມີຄວາມສຸກໄປຢ່າງໜຶ່ງພີ່ນ້ອງ. ຕ່າງຖືວ່າເປັນການທຳບຸນເນາະ. ຄົນເຮົາ ຍາມເຮົາມີຢູ່ມີກິນກໍຢາກແບ່ງປັນ ເຖິງວ່າແບ່ງປັນໃຫ້ຄົນບໍ່ໄດ້ ກໍແບ່ງປັນໃຫ້ສິງສາລາສັດໄປພີ່ນ້ອງ. ທຸກຊີວິດມີຄວາມໝາຍ. ເຮົາຢ່າໄປຄິດວ່າການທຳບຸນ ເຮົາຈະໄປທຳບຸນໄດ້ແຄ່ນຳຄົນ ນຳວັດນຳວາບໍ ຫຼືນຳພະນຳເນນບໍ ຫຼືນຳແນວອື່ນພີ່ນ້ອງ. ທຸກສິ່ງທຸກຢ່າງເຮົາທຳດ້ວຍຄວາມໃຈບໍລິສຸດເຮົາອອກມາ ເຮົາກໍໄດ້ບຸນໄດ້ກຸສົນທັງນັ້ນຄັບ. ທີ່ຈິງພວກສັດພວກນີ້ເຂົາກໍເປັນໜຶ່ງຊີວິດທີ່ມີຄວາມໝາຍພີ່ນ້ອງ. ທຸກໆຊີວິດມີຄວາມໝາຍເບິດພີ່ນ້ອງ. ການໃຫ້ ຖ້າເກີດເຮົາໃຫ້ດ້ວຍໃຈບໍລິສຸດ ເຮົາກໍໄດ້ຄວາມສຸກ. ຖືວ່າເປັນການແບ່ງປັນ. ກະລອກນ້ອຍໂຕນີ້ນຶກວ່າບໍ່ດື້ ກໍດື້ຢູ່ພີ່ນ້ອງ ໄລ່ກັດໝູ່. ປານເຈົ້າຕຸ້ຍນຸ້ຍ ຕຸ້ຍນຸ້ຍ ຕຸ້ຍນຸ້ຍກໍດື້ຄືກັນພີ່ນ້ອງ. ມື້ນີ້ບໍ່ເຫັນຊ້ຳ ຈັກມັນໄປໃສ. ທີ່ຈິງນັ່ງກິນນຳກັນມໍ່ໆແມະໆກໍບໍ່ເປັນຫຍັງເນາະພີ່ນ້ອງ ແຕ່ວ່າເພິ່ນກໍທຳມະດາຄັບ ເພື່ອການເປັນຢູ່ ເພື່ອການເອົາຕົວລອດ ກໍຕ້ອງແກ່ງແຍ່ງຊິງດີກັນໝັ້ງພີ່ນ້ອງ. ຢາກໄດ້ພາບໂຕນັ້ນພີ່ນ້ອງ ໃຫ້ພີ່ນ້ອງເບິ່ງ ໜີໄປຢູ່ໄກໂພດ. ສີສັນງາມຂະໜາດ ສີເພິ່ນເດັ່ນດີນະພີ່ນ້ອງ. ຈະອອກສີເທົາທອງກັບບໍ່ທອງພີ່ນ້ອງ ເທົາດອນໆ ແຕ່ວ່າເພິ່ນຂີ້ດື້ ຈະກັດແຕ່ໝູ່. ສັງເກດເບິ່ງນີ້ ໝູ່ແຕກໜີເບິດເລີຍ. ເອົາໄວ້ເຈີກັນໃໝ່ຄລິບວິດີໂອໜ້າເນາະພີ່ນ້ອງ. ຂອບຄຸນທຸກກຳລັງແຮງໃຈຄັບ ທີ່ແວະເຂົ້າມາຢ້ຽມ. ຂໍໃຫ້ພະເຈົ້າຄຸ້ມຄອງຄັບຜົມ. ບາຍບາຍ.